ଦର୍ଶକ ବନ୍ଧୁ, ଆଉ ଆପଣମାନେ ଜାଣିଥିବେ, 14 ତାରିଖ, ଜୁନ୍ 14 ହେଉଛି ରଜ ସଂକ୍ରାନ୍ତି। ସେଇ ରଜ ସଂକ୍ରାନ୍ତିରେ ଆମ ସାହେବ ଗାଁର ସ୍ପେଶାଲିଟି ହେଉଛି ଜାମୁ। ଆକ୍ଚୁଆଲି ଜାମୁ ଯୋଉ ଜାଗାରେ ଥିବ, ଖୋଜି ଖୋଜି ଆମ ଗାଁ ପିଲାମାନେ ସେଇ ଜାଗାରେ ହାଜର ହେଇଯିବେ। କିନ୍ତୁ ଆଜି ସ୍ପେଶାଲ କଥା ହେଉଛି ଯେ ଆମ ଗାଁରେ ଯୋଉ ସାଙ୍ଗ ପିଲାମାନେ ଅଛନ୍ତି, ସେମାନେ ପୁରା ଜାମୁ ଖାଇବା ଲାଗି ଧୁରନ୍ଧର। ଆଉ କୋଉ ଭଳି ଭାବରେ ଜାମୁ ଖାଉଛନ୍ତି, ଆମେ ଚାଲୁନ୍ ଦେଖବା। ଆମର ଆଡ଼େ ଟିକେ ଲୁଣ ଦିଅ। ଜାମୁ ସହିତ ଲୁଣର ମିକ୍ସଚରଟା ଏବେ ଦେଖବା, କେମିତି ଲୁଣ ଭାଗ ବଣ୍ଟା ହଉଛି ବୋଧେ, ଭାଗ ବଣ୍ଟା ବୋଧେ। ୟେସ୍। ଆହା। ପାରୁଥିବେ, ଆମର ସାଙ୍ଗମାନେ ସବୁ ଜାମୁ ଖାଇବାରେ ବ୍ୟସ୍ତ। ବଢ଼ିଆ ଟେଷ୍ଟ ଲାଗୁଛି। ଯାହା ହଉ, ଖୁସି ଲାଗିଲା। ବହୁତ ଟେଷ୍ଟ ଲାଗୁଛି। ରେକର୍ଡ ହଉନି ପୁଣି। It is being recorded, ୟାର। ଦେଖୁନ। ଥରେ ସେମିତି ହିଁ ମୁଁ ବି କରିଛି ପୁରାଥିଲି ବିଟ ଲୁଣ ଖାଇବାର ରହସ୍ୟ କିରା। ତେଣୁ ସେ ଭଲ ବାର୍ତ୍ତା ଦେଇଥିଲା। ଯାହା ହଉ, ହାତ ପାହାନ୍ତାରେ ଥାଉ ଥାଉ ବି ଡେଗି ଡେଗି ଆଣିବାକୁ ପଡୁଛି। ଦେବ ଭାଇ ମତେ ଗୋଟେ। ନେଟକି ହଉନି। ଓହୋ, thank you very much. Actually ଆମର ଯୋଉ ରଜ, ଆମ ଓଡ଼ିଶାର ପ୍ରସିଦ୍ଧ ପର୍ବ ଯେନ୍ଟାକୁ କୁହାଯାଉଛି ରଜ, ରଜ ଆମ ପଶ୍ଚିମ ଓଡ଼ିଶାରେ ଗାଁ ଗହଲି ମାନଙ୍କରେ ବେଶୀ ସେଲିବ୍ରେଟ ହଉଛି ବେଲେ ଆମର କୋଉଟା କି ଜଙ୍ଗଲକୁ ଯାଇକି ଜାମୁ ଖାଇବାଟା ଫାର୍ଷ୍ଟ କଥା, ସେକେଣ୍ଡ କଥା ହଉଛି ମହୁ ଖାଇବାଟା। ଆପଣମାନେ ଜାଣିପାରୁଥିବେ, ଯେକୌଣସି ଜିନିଷ ଖାଇଲେ ବି ତାର ଯେତ୍କି ମେରିଟ୍ ଅଛି ଆଉ ସେତ୍କି ବି ଡିମେରିଟ୍ ଅଛି। ଆକ୍ଚୁଆଲି ଖାଇ ଖାଇ ତଣ୍ଟି ଶୁଖିଗଲାନ। ଆକ୍ଚୁଆଲି ପାଖରେ ପାଣି ବି ନାଇଁନ, ଏଇଟା ହଉଛି ତାର ଡିମେରିଟ୍। ଆଉ ନୂଆ ନୂଆ ଯେ ଜିନିଷଟା ଖାଇଲେ ବି ସବୁବେଳେ ବହୁତ ଭଲ ଲାଗେ। ଆଉ ଇଏ ହଉଛି ବେଷ୍ଟ ଟେକ୍ନିକ୍। ନାଇଁ, ସେ ତୁମେ ଉପରୁ ଫିକ, ଆମେ କ୍ୟାଚ୍ କରିବୁ। ସେ ଲାଜ ନାହିଁ କିଛି, ସବୁ ଭିଡ଼ିଓ ଫିଡ଼ିଓ ଛାଡ଼ି। ଯାହା ହଉ। କର, କର, ଷ୍ଟାର୍ଟ କର। Already it is being started. You have seen, these are the people who are very interested for eating the jamu. I am also too much interested, and you can see this is very bad. I can throw it. And this is the, you can say, ଲୁଣ ମିର୍ଚା। ଦେଖୁଛୁ, ଆମ ଗ୍ରାଇଣ୍ଡରଟା ଭାରି, ଶୁଙ୍ଘିଦେଲେ ମରିଯିବୁ।